얼른 맨 나와. 자꾸 내려서 그래 지단이 쩌다래래 보아마루래 나나마메 시든디 체리냐 마꾸에 댄데 신체네 랜드에 펴쩌나네 모가오네 따이츠 따이메 ကောင်းချာရဲ့ဘဝကိုလောင်းတဲ့တခါရောက်တဲ့ဆုံးတဲ့တာပြီးမနဲ့ပြန်များစီရဲရဲရဲတို့ဝင်ကိုရဲ့နာမမရှိတဲ့အချိန်များဒီလောကကြီးရဲ့ကြီးတဲ့တိုင်ဟာချုံများမောင်မဲလေးနဲ့ရှင်လမ်းများစီချစ်တွေ့ထုံးကြီးတာပြီး ကိုယ်ကိုပေးပါမရှိတဲ့အချိန်များတော့ကထပ်ပေါ်ရဲ့အလေးချိန်တွေရောသွားဖို့အချင်းအပေးမှုလေးတွေဟောမှလို့တယ်ဖဲရကလေးတွေလောက်ပဲရှိမယ်ကိုယ့်ရဲ့ပခုံးထက်မှာကွယ် ตัวไหนบ่ได้อ้ายเป็นผู้หลงนี้โอ้แลจีได้แม้มีกูตรึมมากูฉิละเนี่ยตั่วเตะปีลากูเย็นน้ำมาอฉิตรึทุ่นนี้ไปบ่มันแน่แท้ได้มามีลิชีมาละบ่ากูเย็นน้ำมาไม่ชีได้อฉิเนี่ยดีโลกกะที่จะที่จะได้หาโชเนี่ยมองเมลีเนี่ยฉิละ ချိန်များကိုယ့်ရဲ့နာမမရှိတဲ့အချိန်များဒီလောကကြီးရဲ့ကြီးကြပ်တိုင်းဟာချုံများမောင်မဲလေးနဲ့ရှင်လမ်းများမှာချစ်တွေ့ထုံးညီထားတာကိုယ့်ကိုပေးပါမရှိတဲ့အချိန်များ I'll do it tomorrow.